ແລ້ວມັນທໍລະຍົດ ມັນໄປຫາບັກແກວໂຮຈິມິນ ແລ້ວມັນມາຍຶດປະເທດລາວ. ດຽວນີ້ມັນສະຖາປະນາວ່າມັນເປັນມະຫາເສດຖີ ມັນສະຖາປະນາວ່າມັນເປັນຄົນດີ ແຕ່ທີ່ຈິງແລ້ວມັນເປັນແກວຫົວຂອດ. ຖ້າຄົນລາວຟັງບໍ່ເຂົ້າໃຈພາສານີ້ນະ ພວກນັ້ນບໍ່ແມ່ນຄົນ. ຖ້າຜູ້ໃດບໍ່ເຂົ້າໃຈພາສາທີ່ຂ້າພະເຈົ້າເວົ້ານີ້ ມັນບໍ່ແມ່ນຄົນ. ນີ້ ມັນຄິດໄດ້ຈັ່ງໃດ? ພວກສູເກີດມາ ຕາສູບອດ ຫູສູໜວກບໍ? ສູບໍ່ຈັກວ່າພວກນີ້ແມ່ນແກວບໍ? ສູໄປເອົາແກວມາເປັນພໍ່ເປັນແມ່ສູຍາມໃດ? ເຊື້ອຊາດຊາດຕະກຸນເປັນແກວ ປະເທດແກວບໍ ປະເທດລາວນີ້ນະ? ຄັນຊັ້ນສູເປັນຫຍັງບໍ່ຮ້ອງວ່າຮາໂນ້ຍຊະ? ບໍ່ຕ້ອງເວົ້າວ່າປະເທດລາວດອກ ຮ້ອງວ່າປະເທດຮາໂນ້ຍຊະ. ນີ້ ທີ່ຂອງເຮົາກໍຍັງມີນະ. ນ້ຳບົກໝົດກິນປາ ນ້ຳມາກມາປາກິນໝົດ. ຄົນລາວທັງເບິດທີ່ມາເປັນອົບພະຍົບ ຄົນລາວທັງເບິດທີ່ມາຢູ່ໃນໄທ ເວລາເກີດສົງຄາມໂລກຂຶ້ນມາ ກຳອາວຸດເບິດທຸກຄົນ. ນັບແຕ່ອາຍຸ 18 ປີຂຶ້ນໄປ ກຳອາວຸດ ກວາດລ້າງພວກແກວຫົວຂອດ ກວາດລ້າງພວກເຈັກຫົວຂອດ ກວາດລ້າງພວກເຈັກຕາຕີບ ພີ່ນ້ອງ. ກວາດລ້າງແບບເຮົາກວາດລ້າງທຸກເຈັກທຸງດຳທຸກຄາວນັ້ນພຸ້ນ ຫໍ່ທຸງດຳທຸງແດງຄາວນັ້ນພຸ້ນ ເອົາມັນຂະໜາດນັ້ນພຸ້ນ. ດັ່ງນັ້ນພີ່ນ້ອງ ຊາດທີ່ບໍ່ເອົາລັດເອົາປຽບ ເຮົາກໍເຫັນແລ້ວ ອາເມລິກາ ເຮົາມາຢູ່ອາເມລິກາ ຄົນລາວຖ້າເຮັດດີທຳດີໄດ້ດີ ຊື່ສັດໄດ້ດີ. ມີປະເທດໃດ ຄົນລາວໄປຢູ່ແລ້ວຕັ້ງວັດ ຕັ້ງວາ ຕັ້ງບ້ານ ຕັ້ງເຮືອນ ກິນເຫຼົ້າເມົາສຸລາ ຟ້ອນລຳວົງຢູ່ກາງເວທີ ມີປະເທດໃດເຂົາໃຫ້ເຮັດ? ມີແຕ່ອາເມລິກາ ມີແຕ່ການາດານີ້ແຫຼະ ຝຣັ່ງເສດນີ້ແຫຼະ. ແມ່ນບໍ່? ຄົນລາວບໍ່ພໍໃຈບໍ່ ມາຢູ່ອາເມລິການັ້ນນະ? ປຸກບ້ານປຸກເຮືອນຂຶ້ນມາ ຕັ້ງວັດຕັ້ງວາຂຶ້ນມາ ໄດ້ເບິດ. ຄູບາກໍເປັນພະເຈົ້າ ເປັນເທວະດາ ມີລົດຂີ່ ຂີ່ຍົນໄປໃສກໍໄດ້ ເງິນກໍຫຼັ່ງໄຫຼເຂົ້າ ຍ່າມຈົນລົ້ນ. ບໍ່ພໍໃຈບໍ່ ມາຢູ່ອາເມລິກາ ມາຢູ່ການາດານີ້ ຖາມແດ່. ຢູ່ໃນເມືອງລາວດີຫຼາຍບໍ່ ໃນລະບອບອັນນີ້ນະ? ພີ່ນ້ອງເບິ່ງເບິ່ງ ຄົນລາວນັ້ນ ພໍເຂົ້າໃຈຢູ່ບໍ່ພວກເຈົ້າ? ຟັງລຸງເວົ້ານີ້ ພວກເຈົ້າວ່າແມ່ນຫຼືບໍ່ແມ່ນແຫຼະ? ຟັງເບິ່ງ ພວກເຈົ້າວ່າເມືອງລາວເຈົ້າມັນເປັນແນວໃດດຽວນີ້ນະ? ເມືອງລາວມັນເປັນຂອງຄົນລາວບໍ່? ຄົນລາວມີສິດເວົ້າຫຍັງ? ຄົນລາວມີສິດເລືອກບໍ່? ຄົນລາວມີສິດເປັນເຈົ້າຂອງບໍ່? ນີ້ ດັ່ງນັ້ນພີ່ນ້ອງ ລູກຫຼານຕຽມພ້ອມໄວ້ ເມື່ອໃດມະຫາອຳນາດກັບເຂົ້າມາໃນເອເຊຍ ເມື່ອນັ້ນດຽວຈະຮູ້. ແລ້ວພວກມັນຢ້ານ ພວກເຈັກຕາຕີບມັນຢ້ານ. ຢ່າໄປພົວພັນກັບອາເມລິກາເລີຍ ຢ່າໃຫ້ອາເມລິກາ ໃຫ້ອາເມລິກາມັນມາຕັ້ງຖານທັບໃນໄທ ດຽວເຂົາຈະຍິງລູກສອນໃສ່ເຮົາ ລູກສອນຈາກປະເທດຈີນຈະຕົກລົງໃສ່ເຮົາ ເໝືອນດັ່ງຢູ່ໃນອາຣັບນັ້ນແຫຼະ ເໝືອນຢູ່ໃນຕາເວັນອອກກາງນັ້ນແຫຼະ ເພິ່ນວ່າຊັ້ນເດ້. ເຈົ້າປົກຄອງປະເທດເຈົ້າ ອາເມລິກາມາ ເຂົາຊິມາຍິງໃສ່ເຈົ້າ ເຂົາກໍມາປົກປ້ອງເຈົ້າ ຖ້າເຈົ້າໃຫ້ເຂົາຕັ້ງຖານທັບ. ເຈົ້າບໍ່ໃຫ້ຕັ້ງ ເຂົາກໍຍຶດເຈົ້າ ເພາະເຂົາຊິມາຢູ່ແລ້ວ. ສົງຄາມ ເອົ້າ ຂ້າພະເຈົ້າຊິບອກໃຫ້ທ່ານປະທານຮູ້ຈັກເບິ່ງ ສົງຄາມຢູໂຣບ ໃນສົງຄາມໂລກຄັ້ງທີສອງ ເວລາອາເມລິກາໄປນີ້ ເຂົາບໍ່ໄດ້ເວົ້າວ່າ ຂ້ອຍເປັນກາງເດີ ຂ້ອຍບໍ່ເຮັດຫຍັງເດີ ບໍ່ມີດອກ. ເປັນກາງເຂົາກໍຢຽບໄປ ບໍ່ເປັນກາງເຂົາກໍຢຽບໄປ. ຄັນເຈົ້າສູ້ເຂົາ ເຂົາກໍຍິງເຈົ້າ. ຂຶ້ນບົກປຶບ ເຂົາກໍຍຶດຝຣັ່ງ. ຄັນຄົນຝຣັ່ງຕໍ່ຕ້ານ ເຂົາກໍຍິງຄົນຝຣັ່ງ. ຄັນອີຕາລີຕໍ່ຕ້ານ ເຂົາກໍຍິງອີຕາລີ ຈັບອີຕາລີ ຈັບມຸດໂຊລີນີໄປປາດປະຫານປາດຄໍ. ເຫັນບໍ່? ດັ່ງນັ້ນພີ່ນ້ອງ ໃນຕອນນີ້ນະ ຜູ້ໃດເຮັດຫຍັງ ຜູ້ໃດຢູ່ເບື້ອງຫຼັງອັນໃດ ເຂົາກໍຮູ້ເບິດ ໂລກມັນທັນກັນເບິດ. ເຂົາວ່າຊິຂ້າພໍ່ໃຫຍ່ທຳຫັ້ນນະ ພໍ່ໃຫຍ່ທຳຈັບໄດ້ລະເປັນອັນໃດ ຄືກົບແມ່ນບໍ່ບາດນີ້? ຄັນພໍ່ໃຫຍ່ທຳບໍ່ໃຈດີ ພໍ່ໃຫຍ່ທຳເອົາໄປປີ້ງແລ້ວ ເອົາໄປປີ້ງແລ້ວແບບນັ້ນນະ ຈັບໄດ້ແລ້ວກໍມີແຕ່ໄປປີ້ງຫັ້ນແຫຼະ. ແຕ່ພໍ່ໃຫຍ່ທຳບໍ່ເຮັດຫຍັງ ພໍ່ໃຫຍ່ທຳບໍ່ ເຂົາຈັບມາແລ້ວ ພໍ່ໃຫຍ່ທຳບໍ່ເຮັດຫຍັງ. ຄັນຄືຢູ່ປະເທດຈີນເຂົາຂ້າຖິ້ມ ຢູ່ອີຣານເຂົາໄປປະຫານແຂວນຄໍ ຢູ່ເກົາຫຼີເໜືອແຮງຄັກ ປາກຊື່ໆກໍໄປແຂວນຄໍຢູ່ເກົາຫຼີເໜືອ ແຕ່ວ່າຢູ່ອາເມລິກາຈັບແລ້ວໄປລ້ຽງເຂົ້າລ້ຽງນ້ຳ ເອົາໄປປົວອີກ ແມ່ນບໍ່? ດັ່ງນັ້ນໃນຕອນນີ້ ຄິວບາກໍຊິໄປແລ້ວ ອີຣານກໍຊິໄປແລ້ວ. ສະບາຍດີສະຫາຍຂ້ອຍ ນອນຕື່ນແລ້ວວ່າເຖົ້າ Très belle robe monsieur ວ່າຊັ້ນ ເສື້ອງາມແທ້ວ່າຊັ້ນ ຂອບໃຈສ່ຽວ. ດັ່ງນັ້ນພີ່ນ້ອງ ຂ່າວດ່ວນອອກມານີ້ ອາເມລິກາເອົາແທ້ ເອົາແທ້ ຈີນຢູ່ບໍ່ໄດ້ ນັ່ງບໍ່ຕິດຕັ່ງແລ້ວ. ຫວັງອີ້ນັ່ງບໍ່ຕິດຕັ່ງ ສີຈິ້ນຜິງນັ່ງບໍ່ຕິດຕັ່ງ ຍີ່ປຸ່ນທ້າທາຍໜັກໃດນີ້ນະ. ແລ້ວການຊ້ອມລົບຢູ່ໃນຟີລິບປິນນັ້ນ ໂຮງງານ 10 ໂຮງງານຜະລິດອາວຸດໄປຜະລິດຢູ່ໃນຟີລິບປິນນັ້ນ ແໝ ພີ່ນ້ອງ ໃນຕອນນີ້ ໃນຕອນນີ້ ຜະເດັດການຢູ່ຍາກແລ້ວ ຜະເດັດການຢູ່ຍາກ. ລາວແດງນີ້ບໍ່ພໍຈິ້ມແຂ້ວເຂົາພີ່ນ້ອງ. ດັ່ງນັ້ນລູກຫຼານເມືອງລາວເດີ ທະຫານລາວເດີ ພວກເຈົ້າບໍ່ແມ່ນສັດຕູຂອງລຸງ ພວກເຈົ້າເປັນລູກເປັນຫຼານຂອງລຸງ. ໂຮຈິມິນບໍ່ແມ່ນລຸງພວກເຈົ້າ ບໍ່ແມ່ນເຊື້ອ ບໍ່ແມ່ນສາຍ ບໍ່ແມ່ນລາວ ໂຮຈິມິນນະ. ໄກສອນກໍບໍ່ແມ່ນລຸງພວກເຈົ້າ ຄຳໄຕກໍບໍ່ແມ່ນລຸງພວກເຈົ້າ ບັກທອງຫຼອຍກໍບໍ່ແມ່ນລຸງພວກເຈົ້າ. ບັກທອງຫຼອຍນະ ບັກສົມສະຫວາດໜ້າລິງກໍບໍ່ແມ່ນລູກ ບໍ່ແມ່ນລຸງພວກເຈົ້າ. ບັກໄກສອນກໍບໍ່ແມ່ນລຸງພວກເຈົ້າ ແມ່ນອົງເດືອກ. ນ້ອຍກໍຫຍີ່ ຫຼາຍກໍຫຍີ່ ອັນກໍຫຍີ່ກໍອັນເຮັດ ອັນກຶດກໍອັນ ອັນກອນຈໍກໍອັນ ອັນເດືອກ ງອງລັງ ງອນລັງ ອົງຄຳໄຕ ອົງໄກສອນ ອັນກອນຈໍ ໄງເຕັດ ອົງຄຳໄຕ ອັນບັນເຈິງ ອັນກອນຈໍ ງອງລັງ. ເດີ ພີ່ນ້ອງ ພວກກິນໝາບໍ່ແມ່ນພວກເຮົາ. ພວກສັນດານໝານີ້ ມັນກິນໝາ. ນັ້ນພວກກິນໝາບໍ່ແມ່ນຝ່າຍເຮົາ ມັນເປັນຝ່າຍໂຈນ ຝ່າຍມານ ຝ່າຍຊາຕານ. ດັ່ງນັ້ນພວກເຮົານີ້ເສລີພາບ ແລະ ປະຊາທິປະໄຕ ລາວເປັນລາວ ລາວຊ່ວຍລາວ ລາວຮັກຄົນລາວ ລາວສ້າງລາວ ລາວຟື້ນຟູປະຊາທິປະໄຕ ລາວເພື່ອເສລີພາບ ເພື່ອຄວາມຍຸຕິທຳ ແລະ ເພື່ອສິນລະທຳ ສັດຈະທຳ. ຮັລໂຫຼ ໂດຍຂ້ານ້ອຍ ບໍ່ ມັນເປັນ ເຂົາບລັອກໄວ້ອາຈານ. ເອີຍ ມັນແຊຫຼາຍ. ໂດຍ ມີວຽກບໍ່ອາຈານ? ບໍ່ ວ່າໄປໂລດ ອີກ 2 ນາທີ 3 ນາທີໄດ້ຢູ່. ມື້ໃດ? ໂອ້ ໂອ້ ມື້ໃດກໍໄດ້ ອາຈານບອກໂລດ ບອກຂ້ານ້ອຍໄປໄດ້. ໂດຍ ໂດຍ ຊັ້ນເອົາມື້ວັນພຸດຊະອາຈານ. ມື້ວັນພຸດຝົນບໍ່ຕົກບໍ່? ໂດຍ ໂດຍ ອາຈານນັດເຂົາເຈົ້າແລ້ວຈັ່ງນັດຂ້ານ້ອຍອາຈານ. ໂດຍ ໂດຍ. ຂໍໂທດເດີພີ່ນ້ອງເດີ ອາຈານເພິ່ນຂໍແຮງງານໄປເຮັດຄັນໄດໃຫ້ເພິ່ນ ຄັນໄດເພິ່ນແຕກທາງຂຶ້ນ ເຮັດບ່ອນວັດທາງຂຶ້ນ ຄັນໄດແຕກ ຄັນໄດແຕກ ຊິໄດ້ໄປເຮັດຄັນໄດໃຫ້ເພິ່ນ ອາດຈະເປັນວັນພຸດກໍໄດ້ເນາະ. ຄັນວັນພຸດນີ້ກໍຈະບໍ່ໄດ້ອອກລາຍການ ຄັນໄປຕ້ອງໄດ້ໄປແຕ່ເຊົ້າເນາະ. ພີ່ນ້ອງໄປເຮັດບຸນນຳກັນ ກໍຊິໄປໄລ່ບ່ອນຄັນໄດໃຫ້ພຸ້ນແຫຼະ ຄັນໄປເຮັດຄັນໄດກໍໄດ້. ແປວ່າຄັນໄດມັນກວ້າງ ແລະ ມັນໜາວ ພຸດຍືດ ເພິ່ນໃສ່ເຊຣາມິກຫັ້ນນະ ໃສ່ອັນຫີນອ່ອນ ໃສ່ແກຣນິດ ມັນແຕກອອກເບິດ. ຈະໄດ້ໄປເຮັດເນາະ. ພີ່ນ້ອງ ຂໍໂທດຫຼາຍໆ ກຳລັງເວົ້າຮອດລາຍການເນາະມື້ກີ້ນີ້. ດັ່ງນັ້ນພີ່ນ້ອງ ເລື່ອງນີ້ ຖ້າຫາກວ່າຊາດບ້ານເມືອງຂອງເຮົານີ້ນະ ຫາກບໍ່ເອົາໃຈໃສ່ ເຮົາຈະບໍ່ເຫຼືອຫຍັງເບິດ ເຮົາຈະຈົບສິ້ນ ເຮົາຈະໝົດ. ໃນຕອນນີ້ໂລກກຳລັງປ່ຽນໄປ ໂລກກຳລັງຫັນໄປ ໂລກກຳລັງເດີນໄປໃນທິດທາງ. ແປັບດຽວເດີພີ່ນ້ອງເດີ. ໂທດ ໂລກກຳລັງເດີນໄປໃນທິດທາງທີ່ເຮົາຈະໄວ້ໃຈບໍ່ໄດ້. ສະບາຍດີ ສີທາແກ້ວ. ດັ່ງນັ້ນເຮົາຈະຕ້ອງລວມຈິດລວມໃຈກັນ ລວມຈິດລວມໃຈກັນເບິດທົ່ວໂລກພີ່ນ້ອງ ຮ່ວມກັນເບິດທົ່ວໂລກ ໃຈໜຶ່ງດຽວ. ເວົ້າຮອດລູກຫຼານເມືອງລາວເນາະ ລູກຫຼານຢູ່ເມືອງລາວທີ່ເປັນທະຫານນັ້ນ ບໍ່ແມ່ນຄູ່ລົບກັບລຸງ ບໍ່ແມ່ນສັດຕູກັບລຸງ ເພາະລຸງນີ້ຢາກປ່ຽນແປງປະເທດໃຫ້ລູກເຈົ້າ ຫຼານເຈົ້າ ພີ່ນ້ອງເຈົ້າ ຄອບຄົວເຈົ້າ ໄດ້ຢູ່ເຢັນເປັນສຸກ ໄດ້ກິນສົມໄດ້ກິນ ໄດ້ອີ່ມສົມອີ່ມ ໄດ້ຮັບຄວາມຍຸຕິທຳ. ທະຫານ ຕຳຫຼວດທັງຫຼາຍເດີ ຟັງຄວາມລຸງເດີ ຟັງສຽງຮ້ອງຂອງລຸງເດີ. ພວກເຈົ້າບໍ່ຕ້ອງມາເປັນສັດຕູກັບລຸງດອກ. ລຸງບໍ່ແມ່ນສັດຕູພວກເຈົ້າ, ລຸງເປັນຄົນລາວຄືເຈົ້ານັ້ນແຫຼະ ແລະ ລຸງນີ້ຈະບໍ່ມາທຳລາຍພວກເຈົ້າ. ພຽງແຕ່ພວກເຈົ້ານັ້ນຕ້ອງປາບຄົນໂກງ, ຕ້ອງທຳລາຍຄົນກິນບ້ານກິນເມືອງ. ລຸງບໍ່ໄດ້ກິນບ້ານກິນເມືອງ, ມາກໍບໍ່ໄດ້ຂາຍຫຍັງ, ມາຕ່າງປະເທດກໍມາມືເປົ່າ. ແລ້ວກໍເຄີຍສ້າງເຄີຍສາ ເຄີຍເຮັດຄວາມງາມຄວາມດີໃນລາວມາຕະຫຼອດຊີວິດ, ຈົນຮອດອາຍຸ 27 ປີຢູ່ໃນລາວ. ໃຫ້ຄິດເອົາ. ດັ່ງນັ້ນພວກທ່ານຕ້ອງເຂົ້າໃຈວ່າ ສັດຕູຂອງລາວບໍ່ແມ່ນຂ້າພະເຈົ້າ. ສັດຕູຂອງລາວໃນປັດຈຸບັນນີ້ຄືພວກທີ່ຕົວະຫຼອກບິດເບືອນຄວາມຈິງ, ຂາຍຊາດຂາຍບ້ານຂາຍເມືອງກິນ ໃຫ້ຕ່າງຊາດມາກົດຂີ່ຂົ່ມເຫງຄົນລາວ. ແທນທີ່ປະເທດລາວຈະຈະເລີນ ເພາະເຮົາມີທຸກຢ່າງ, ເປັນຫຍັງເຮົາຈັ່ງຈົນ? ເຮົານັ່ງຢູ່ກອງເງິນກອງຄຳ, ເຮົານັ່ງເຕັງບໍ່ເງິນບໍ່ຄຳ, ເຮົານັ່ງເຕັງບໍ່ເພັດບໍ່ພອຍ, ເປັນຫຍັງເຮົາຈັ່ງກາຍເປັນຂີ້ໜີ້? ຕັ້ງຄຳຖາມເບິ່ງດູ ລູກຫຼານທະຫານທັງຫຼາຍນະ, ໃຫ້ພວກເຈົ້າຕັ້ງຄຳຖາມເບິ່ງດູ. ຖ້າຄົນບໍລິຫານເປັນ, ເອົ້າ ໃຫ້ລຸງບໍລິຫານນີ້ ລຸງກໍບໍ່ເປັນໜີ້, ບໍ່ມີໜີ້, ຮັບຮອງບໍ່ມີໜີ້. ເພາະວ່າເຮົາມີທຸກຢ່າງ, ໄດ້ເງິນຈາກຕ່າງປະເທດ, ຕັ້ງສະຫະກອນຂຶ້ນແຕ່ລະແຂວງ, ລົດລາງຊື້ເຂົ້າມາ, ພັດທະນາທ້ອງຖິ່ນ, ພັດທະນາໄຮ່ນາຕາກ້າ ໃຫ້ມີເຂົ້າກິນກ່ອນ, ເຫຼືອກິນແລ້ວຂາຍ, ເຫຼືອຂາຍແລ້ວຜະລິດແນວອື່ນ ສົ່ງຕ່າງປະເທດ. ການກະເສດສົ່ງນອກ, ຜະລິດຈາກການກະເສດເປັນເຄື່ອງຂາຍນອກໄດ້ເບິດທຸກຢ່າງ, ຂອງແຫ້ງ ຂອງໃຊ້ ຂອງສອຍ ຂອງກິນ ຂອງຍາວນານໄດ້ເບິດ.